የኤፌሶን ሰብ የጣፈሩ የጳውሎስ ናውቸር ኤፌሶን መንሸ አት በእግዚአብሔር ፍቃድ የክርስቶስ ኢየሱስ ናውቸረነ ተኸረ ተጳውሎስ በክርስቶስ ኢየሱስ የታመርሁ በኤፌሶን ከተማ ያንሁ እግዚአብሔር የቀደሰናሁ ያባንዳ የእግዚአብሔር የጌታ የኢየሱስ ክርስቶስ ጸጋም ሽናትም ታሁ ጋሞ የኽር በሰሜ መንፈሳዊ በረካ እንም ባቦት በክርስቶስ ይባረከንደ የጌታ ኢየሱስ ክርስቶስ አብ እግዘር ሽኩር የስራን የትቀደስነም አትም አሞር ኤነ ወሰብ ኸነም ቢፍቴቴ ንትረከምኒ አፈርተ ሰሜ ቴትፈጠሪፍቴ ይና በክርስቶስ ሸፈተንደ በርማጅነታም እግዘር ውሄ ፍቃደታ ኸረምታነ በኢየሱስ ክርስቶስ ወኸት ድንጃታ ንኸኒ አወትራቸ ወሰነ ዝም ያመነ በትረመደር ቸታ ወኸት እክም ያበንደ ኩቡር ጸጋ ሹኩር ይውርየዩ እግዘር ንቅ ጸጋ ታየቸነ በእርቸዳ ደም ትወይ ጨንደምታነ ባጢረንዳም አፍ ቧንደ ጸጋመታም በኻሪነትም አበሳም በእውቀትም እንም አበሳም አበንደ እግዘር ቦሄነተታ በክርስቶስ ወኸት በተረም ባሰቦኔነት የፍቃደታ ሹምቸር በእውቀትም እንም ይሽነኸማ አመነም የእግዘር አሳብ በሜና ይወር ያነ በአፈር ያነ ዘንጋ እንም እማቴ ደመደም ይንም የበሌ በኸረ በክርስቶስ እጅ ይኸርወ ጊዜ ቲሰራ እንም ቃር በገገታ ፍቃድ ቢቾት በእግዘር አሳቤነት ይፍቲሜ በወሰነን ኤነት ወኳም በክርስቶስ ወኸት ሸፈተንደ ዝም የኸረ አወትራቸ በክርስቶስ ባመንኔ ተስፋ ቢና ወኸት ክብርም ምስጋና ይእግዘር ይኸሬዩ አኹም የተነፉፈ ወሄ ወሬ የኸረ ውረም የኸረ ቃር በሰማሁ ጊዜ በክርስቶስ አመርሁም ሁት ይፍዌ ተስፋ ባመነንሁ በመንፈስ ቅዱስ ታተምሁ የእግዘር የክብረታ ምስጋና ይኸሬ እግዘር የገገታ የኸሮንም ይትዌጣንዌ ዳር ዝህ መንፈስ ቅዱስ የርስተንዳ ቀብዱ በኸምየቸነ ሞጌታ ኢየሱስ ያንናሁ እምነትም የቅዱሳንም እንም ያንናሁ ንማጀ ሰማሁም ታነ ያም ተሰማሁ ከራ ቀነስሁም ባሁ የቸነ የእግዘር ሽኩር አትቀንቦተና አንቸ ወትከበር ያኖ የጌታንዳ የኢየሱስ ክርስቶስ አብ የኸረ ጌታ ይርቅ ቲሽረዌ የኻሪነትም የጠቀረ ቃር ያትየሸ መንፈስ ያሁ ይብሁዌ አጨቁስንሁ የምር ኤነ ተስፋ የጠነኩ ኸማ ቅዱስ የኸሮ ሁኖ ይወርሰው የትከበረ ርስት ምር ያኽር ብዘቃር የኸረ ኸማ ቲሽረዌ የቀልባሁ ኤን ይትከፈቴ ጠሎት አሜ የሕክም ናምነ ይናም እግዘር ያነን ንቅደረግ ምር ያኽር የኸረ ኸማ ቲሽረዌ አጨቁስንሁ ዝም ያመነ አብ እግዘር ተሞት ነሳም በሰሜ በከነታ ባወናን በክርስቶስ ጌታ እግዘር የክርስቶስ በሰሜ በከነታ ቲያወራን ተማኒም ዳነ ደረግ ታነኑ ተጦናማ ጌታ ተኸሮንም በፈር ሹም ታወናኑ እንም ከፍ ባምሮት የሕክም እማት በዝም ዘበርቴኸር ቢቸንወ ዘበርትንም በፎር ባምሮቱ ንም ዘንጋ ተግረታ በውስጥ አመነም የሁት አትጐሳረም በቤተ ክርስቲያንም ይንም ቃር በፎር ይኸርኸማ አሞነንም ቤተ ክርስቲያን የክርስቶስ ገሞጀኸማ ሁትም ብእንም ቃር ሙራው ኤፌሶን መንሸ ዄት አሁም በበደላሁም በባጢራሁ የቸነ ሞትሁም ባነ ህምጋሞ የዛለ ሙጥጥ ዘንጋ ተሸተርሁም በባጢርም
በበደልም ትረብሮ ባነ የህክም ተሰሜ ቡስት ባነ የጠነማ ደረግዳነ ትትየተሮ ባነ ሁትም ኦኋ የእግዘር ቤታዘዞ ሰብ ይቾት ሴጣሩ የዚፍቴ ይናም እንመንዳ በህኖ ግብት ትነብነ የገገንዳ ፍቃድም የሽነንዳ ተመኛትም ንቾትነ ባነ ይንጎደኽናም ኸማ በፍጥረተንዳ እግዘር የማቸበንደ ሰብ ባነነ ዲኸርም እግዘር ምረት ብዘየኸሬ ሁት ይናም ያነን ንማጀ ንቃር ተኽሮ ተታየቸነ ማንም ቢኸር በባጢረንዳ የሞትነ ብንኸነም እግዘር ተክርስቶስ ጋሞ እያም አመነንደ አኹም የተነፉ ብእግዘር ጸጋ ይናም ተክርስቶስ ጋሞ አታመነም ተውትም ጋሞ ተሞት ነሳም በሰሜ አወናንደ ዝም ያመነ ቢቸን ዘበር በኢየሱስ ክርስቶስ የጸጋታ ወብዛ በምረተታ ያትየሽንዴ ይና ሸምታ ነው አኹም የተነፉ በእምነት የቸነ በጸጋታ ዝም የእግዘር ስጦታው ባንኸሬ ባሁ ሜና የትረከበ ቃር አንኸረ ማንም ሰብ በገገታ እንትሸመረ ዝህ ትረፎት ይረኽዊም በሜና አንኸረ ይና የእግዘር በተረም ያወናኖ ወሄ ሜና ንቾትነኸማ በኢየሱስ ክርስቶስ ኻብነም የትፈጠነ የእግዘር ፍጥረት እንደ የኽ የኸሬ አኹ ይፍትሜ የጨነኽፈ ተአረማዊ ሰብ የረፈርሁ አይሁድ በሰበጅ ጤብር ያወኔዌ በገገኽኗ በሸመሩት ያኹ ጤብር ያናወነኩ ባሮም ይቀርሞኩ የረፈረኸማ ዝግዱ ተእስራኤል ሰብ ደቡነት ውጤ ኸርሁምታነ እግዘር ይቤ ቃር የገፋወ ጉርዳ ባዘራ ባነሁ በዛለም ተስፋ ኤባር ኸርሁም እግዘር ተቤተርሁም ክርስቶስ ኤባር ትረብሩ ባነ በኋጭን አኹም የዚፍቴ ትእግዘር አረቁብ የረፈርሁ በክርስቶስ ኢየሱስ ኸርሁም በሁደም የእግዘሬ ተቄነፉ ቤተረንደም የረፈረ የመራክስ ዘንግር የባነረም ይሁዳም አረማዊ ሰብ አት ያመነ ሽናተንዳ የኸረ ክርስቶስ ክርስቶስ ሄች መኽኗ ተሻከቶም አት ይኸርዌ በዀት ይረብሮ ገደር ሰብ ይፈጥሬ በግብተኽኗም ሽናት ያቸኔ ቲብር ቂጫም ትዛዝምንም በሙቶተታ ሻረ ሁትም እጂ መግረታ በምስማት ደነጉም በጨ ሰቆሪ ሞተ ሁየች መኽነዋ አትገግ አመነም ቲእግዘር ጋሞ አሻከተኑ ሁትም ቸነም ቲእግዘር አረቁም የረፈረ ያኹም ተቀነቦ የረፈሮ የአይሁድም የሽናት ወሄ ወሬ ኦደ ይናም እንመንዳ በክርስቶስ ወኸት ባት መንፈስ የአብ የእግዘሬ ንጥቀነብነ በኽም የቸነ አኹም ተቅዱሳን ጋሞ የአትገነ ሰብም የእግዘርም አበሩ ስንኩ ባንኸሬ ተዝ አንቀ ባዘራም ሰናጫትም አንኸርሁ የክርስቶስ ናፍቸረነም በነቢም ኽኖም ባቆሞዊ እምር ፎር ተረሸኹ የቆመም ዋና እምር ጉነር ክርስቶስ ኢየሱሱ ቤት ሁታም ሙራመታ በውት ተግጣጠመምታነ የጌታ ቅዱስ ቤተ መቅደስ ይኸሬ ይትረሽ አኹም እግዘር በመንፈሰታ ይረብርዎ ቤት ትኸርዌ በክርስቶስ እማቴ ተረሸኹም ትረብሮ ኤፌሶን መንሸ 3 በህያቸነ ያኹ የአረማዊ ሰብ ትንብር በኢየሱስ ክርስቶስ ሽም የታገዱህ እያ ጳውሎስ ቢእግዘር ይፍቴ ሱጁድ ወካሁም ይእግዘር አጨቁስንሁ እግዘር ያሁ አጌኪርወ ጸጋ ያቤኸማ በውረም ሰማሁ አወተራቻት የጠርሁም የጣፍንኩም ኸማ እግዘር ሹምቸር የኸረ ዘንጋ ከፈተም አትየሼ
ያ ሚጣፍንኩ በታረብቡ የክርስቶስ ምስጢር ያ ያኔ አሳብ ትሽረዌ ይህንሁሸ ዝም ምስጢር በእግዚአብሔር መንፈስ ወኸት የተቀደሰ ናውቸረነ የነቢ መታ ኦኻ የተሸረኸማ ቢፍቴ ዘበር የረፈሩ ሰብ አንሸረ ባነ ዝም ምስጢር ወበር ወንጌል ሰሞም በትቀፈሮት አረማዊ ሰብ ተይሁዳ ሰብ ጋሞ የእግዚአብሔር ዋራሽሮ እግዚአብሔር በኢየሱስ ክርስቶስ ወኸት ኤፉቴ በባረ በተስፋ ቃር ሸድ ነረኑ ወበሩ እግዚአብሔር በደረገታ ባቤ ጸጋ ዝህ የእግዚአብሔር ወንጌል አትሄሬ አደራ ተቀፈርሁም አጌችር ያ ተቅዱሳን ሰብ እንም ያነሱህ ብንኸርም በክርስቶስ ይረኹይ ንቅ ደንገነት የአረማዊ ሰብ ኦዴ በእግዚአብሔር ጸጋ ዝህ ወሄ ሜና ተቀፈርሁም ወሮ ዘበር እንም ዘንጋ በፈጠረ በእግዚአብሔር ተጠቀረም የረፈረ ምስጢር የእግዚአብሔር ሐሳብ መምሪት ቾትኸማ ይንመታት ሄሬ ጸጋ አውንም ስም የኸረ ቦኻ ዘበር በቤተ ክርስቲያን ወኸት በሰሜ ያነቦ አላቃም ዳነም ሁኑ የእግዚአብሔር ኻሪነት ቤነት ኤነተታ ይሽደወይቡ ዝም እግዚአብሔር በጌታንዳ በኢየሱስ ክርስቶስ ዝኸታ ያመነ የዘላለም ባሰወን ኤነቱ ይና በክርስቶስ በክሮተንዳም በሁትም በመሮተንዳ በእግዚአብሔር ይፍቴ በድፍረትም በእምነትም ወጥቀነም ይኸንደ ዝህ ባሁ የቸነ ቢስራቢ መከራ ያሁ ክብራሁ የኸሬ በመከራና የቸነ ተስፋ አትርጦ ባሁም አጨቅስሁ በዛንቀ በእግዚአብሔር ይፍቴ ስጁድ ወካሁም አጨቅስንሁ በህ የቸነው በሰሜን ባፈርም ያነ አበሩስ እንም ውረም የኸረ ሽመታ ይረኹም ትእግዘረዩ የደኔ ግሞጃሁ ያተባ ደረግ በመንፈሰታ ወኸት እግዘር ተክብረታ ደንገነት ይብሁዌ አጨቅስንሁ የህክምታሁ ክርስቶስ በእምነት በኪናሁ ይረብሬም ያሁ በርማጀ እስር ወሰትሁም ትትረቀዌ የእግዚአብሔር አጨቅስ የክርስቶስ ንማጀ በትትነተታ ጌፍነተታም ምድያህር ወኽረታ ተቅዱሳን ሁኑ እንም ጋሞት ይበስረዌ ይኸንሁ ኸማ ቲሽሪ በፎር ንቅ የኸረ የክርስቶስ ንማጀ ቲሽረዌ አትም ቢእግዚአብሔር አቸም ሞራ ኸርሁም በሞራ ገገታ ትትሜነዌ የእግዚአብሔር አጨቅስንሁ ሁቴም ኦኻ ቢና ኸረም ቢቾት ደረግ ወኸት ትንጨቅስኔም ትናስብኔ እንም ቦፎር ንቃር አበንጠም ይቾቴ ይሆለ እግዘሩ የሁታ በቤተ ክርስቲያንም በክርስቶስ ኢየሱስ በዘበር እንም የዘላለም ክብር የሁት የኽር አሚን ኤፌሶን መንሸ አርበት የታ የጉየታ ባግ ክሮተና የታገዱ ኢያ አሁን በሽፎች ኩዘንጋ በአግዋወ ንበሮ ባሁም አጨቅሱሁ በርማጀ አሁም ታሁም በፍረኾት እንም ጋሞ ተቂያራሪም ጌራም ክሮም ንበሮ በሽና ተንቂያቄፎም በመንፈስ ቅዱስ ይረኹይ እማትነ ትቅረዌ አትባቅሮ በጠነኩም ጊዜ የአተስፋ የጠነኩም ኸማ አት ገግም አት መንፈስም ነር አት ጌታ አት እምነት አትም ጥምቀት ነር ቴንም በፎር የኸረ ብንመታ ይቾት ብንመታ ይረብር ይንመታ አብ የኸረ እማት ጌታ ነረ ቢኸርም ክርስቶስ ይቤ በወሰነን ኤነት ያታተንዳ ጸጋ አውንድረ ዝም ፈንየ ቦጤ ብዘ የማለህዮ ሰብ ጠበጠም ወረ የሰብም ስጦታ አበኑም የዋሪም ኸማ እጋ ዝህ ፈንየ ወጣ ይብር ቃር ታፈር በወስጥ ዋቦት ባንኸረ እንጐድ ምር ወበረታ ዝም ወስጥንየ የወየም
ብንም መደሬ በትረከቦት እንም ይሜኔ ተሰሜ በፎር ይወጣ ኡትም አታተኽኗ ናኽቸረነ አታተኽኗ ነቢ አታተኽኗ የወንጌል አስተማሪ አታተኽኗ የሰበታ ዜማቸም አስተማሪ ኸርዊ ስጦታ አበ ዝም ያመነ የክርስቶስ ጎሞጀ የኸረ ቤተ ክርስቲያን ይጥቋመሪም ክርስቲያን ህኑ የሜናታ ይሽካከተ ወይው የህክም ይናም ሙራሰብ ንኸኒም ቢእግዘረች በመሮትም ሁትም በኻሮት እንመንዳ እማት ንኸኒው አትም ክርስቶስ ስርም የቀብርወ ሙራ የኸረም ኸማ ይናም ሙራሰብ ንኸኒው ተዛንቀ በሰት ትምህርት አንታለነ በትምህርት ንፋስም ህሜ ዝሜ ይወስትዮ ትከኸማ አንኸነ ይርቀታ ውረም ቃር በርማጀ በዘንጎት ይንም ቦፎር የኸረ ክርስቶስ ንመስኔ ብንም ቃር ንትረቅነ ሙራጎሞጀ ይጣጠር በክርስቶሱ ገግንም ይጥባበጥ በቀጠረው የህ የኸሬ እንም የገግ ክፍል ያነን ሜና ቲቾት ገግንም ይትረቅ በርማጀው ይጥቋመር ሄታ ተዛንቀ አሳበኽኗ ብላሽ የኸረ የአረማዊ ሰብኸማ አትንበሩ ባኹ ቦጌታሹም አጭፉ ሂነኽኗ ጠነማኸረ ባንኻሮ ተኽኗም ቤ በቤሬ ተኽኗ የቸነም ያም ቲያሜኑ ትእግዘር ትቤትሩ ቀመጥ ቀነቦም ገገኽኗ የሙጢጣመር አትገሱ በኽ የቸነ ሙጢዘንጋ ንም ጋሞ ቾትዊ ይትሜኑ ቢኸርም አኹ ክርስቶስ ባኻሮታኹ ተውት የትማርኹ ዝካ አንኸረ በውረም የዀት ቃር ሰማኹም የዀት በኽሮታኹ ዝኽ የሰማኹይ በኸረም በኢየሱስ ያነ ውረም ቃር ተማርሁም የኽ የኸሬ አታለለም የባጢሬ ቢወስ ተመኛት የትብላሸ ተዝኽ ይፍቴ ትረብሮፖ የረፐረ ጉርዝ ሰብነታኹ አብጦም ቃሱ በሽናኹም በመንፈስ ገደር ኽሮ በውረም በኸረ ጽድቅም ቅድስናም እግዘር ይመስሪ የትፈጠረ ገደር ጎሞጀ ተኸደሩ የኽ የኸሬ ፍጢተኹ አትወዱ እንመንዳ አት ጎመጀ የኸኔ ይናምቲና ውረም ቃር ንዘንጊነ ማንም አኽር ብትማቶ ባጢር አትወጡ ማታኹም ቴፈካ ጬት ይግባብሁ የሼጣን መደራ ታበዊ ይሰርቅ የረፈረ ተዛንቀ ኤስርቅ ይርቅ ያገነኑ ሁኖ ይቤ ዋጋ ይረውኔ በገገታች ወሄ ሜና የቶት ሙጥድቃር ታንፋኹ ስርም ኤጣ ቢኸርም ጭን ይሰመዊ ኽኑ ጸጋ ይብም ያትቋምርም ይጠቅምም ቃር ዘንጎ በክርስቶስ ትትዌጤው ፐከረ መርኸት ይኸርኽዌ የታተኹ ፐ ቅዱስ የእግዘር መንፈስ አታትማቱ ተሙጥጥ ሂን ተንዴት ተማት ቶያት ተሲደበም ተሟኒ ሙጥዘንጋ እንም ስሆ ይርቀታም አኹምታኹ ሜራም ጌራም ክሮ እግዘር በክርስቶስ አፍ የባረናኹም ኸማ አኹምታኹ አፍ ተቤቤሮ ኤፌሶን መንሸ 5 ሄታ እግዘር የረመደናኹ የእግዘር ደንጃ የኸርሁዊ ሁትም ምሰሮ ክርስቶስ የረመደን ደኸማም የእግዘር ይሽንኸማ ያሜ ውሄ ሽትነት ያነን ስጦታ ኽትም አመነም ነፍሰታይ ናቲ ቢራ ወጣም ያበምኸማ አሁን በርማ ጀንበሮ የዝኽ የነት ቃር የቅዱሳን ሰብ ኤትስማማ የኸሬ ተረከዊ ሰብ ሁጅር ድምዶት ወይም ሟኒም ኤነት ሙጥጥ ሜና ወይም ንፍግ ወኽር ታበዊምታነ ሽመታ ዳራ ጥሮ ይርቅመታ የእግዘር ሹክር በሮረ ባንኸሬ
ያቅመጭ ዊም ጥቅሜነን ዊም እሽር ዘንጋ ወዘንግ እነፉ የዘነት ጮዳ ወጮድም እያቸሹ ተረከበሰብ ኩጅር ይደምድሰብ ማንም የነት ሙጥት ሜና ይቾሰብ ዊም ንፉክ ቢኸር በክርስቶስም ቢእግዘር መንግስት ርስ የነን ኸማ በጨራጭ ይጎም ኻሮ ንፍክሮ ተቂርነ ስግዶት አኽሩ በዝንም ዘንጋ የቸነ የእግዘር ማት ቤታዘዞ ሰፎር ይቸን የኸሪ ማንመታ በጋውነት ጮዳ እያታልልሁ የኽ የኸሪ ተዝ የእግዘር የታዘዞ ሰብ በሙጢጥ ሜናኽኗ አደበሩ አኹ የዚፍቴ በጠነባ ዳነ ትረብሮባን ኦፋጭን ቢእግዘር ጬት ደን ኸየኸርሁም ጌታ ጬት ኸረም ይረብር ሰብ ኸማ ንበሮ ዮሄነ ትንም የጽድቅም የውረም መማ ቴትረከበ ያነ ተጬቱ በኽ የቸነ ጌታ ይሽንም ምር የኸረ ኸማ አኹም መርምሮም ኻሮ ይርቅመታ የጠነባ ሜና ሰቻ አውጦዊ ባንኸሬ ጥቅምቴነን ተጠነባ ሜና አደበሮ በሹምቸር ይቾቺ ዘንጋ ጮዳታ ዳር ያቅመጭ እንም ዘንጋ በጬት ሰቻት ይወጣ ውረም የኸረ መርከታ ጪግ ኸረም ይትየ ዝም የኸሬው የሙየ ይትየ እንም ጬቱ የኽ የኸሬ ወሬት ትንያኸ ቃንዠበር ተሞትም ተሳ ክርስቶስም ያተየኸሸ ቧሪም ሄታ መምር ትረብሮ ኸማ ተጨራ ቤስሮ ተጤፖ የኻሪ ኸማ ባንኸሬ የጋዋ ኽኖ ኸማ አትንበሩ ዝኽ ዘበር ሙጥጥ የኸሬ በረከብኹ ጊዜ እንም ቶቶፐ የጌታ ፍቃድም ምር የኸረ ኸማ በስሮ ባንኸሬ ጋዋ አትኽሩ የጥፋት ኤማ ይወስት የኸሬ በጠጅ አስኸሮ ይርቅመታ በመንፈስ ቅዱስ ተመሮ በዝምራም በሽኩርትም በመንፈሳዊ ዝምራ ገብ ተገጋኹ ተዛንጎ በሽኩርትም በዝምራም በኪናኹ የጌታ ሽኩር በረዊ እንም ጋሞ የአብ እግዘር በጌታንዳ በኢየሱስ ክርስቶስ ሽም ይህንም ዘንጋ ሽኩር በረዊ የክርስቶስ ክብር ትትብሮ ታኹ ያታተታ ይንጐደታ የታዘዝ እሽቶ የጌታ ኢየሱስ ትታዘዘማ ኸማ የምሳኽማ ታዘዘማ ክርስቶስ የቤተ ክርስቲያን የበሌ የኸረ ኸማ ምስም የምሽት የበሌዩ አትም ክርስቶስ ጎሞጀታ የኸረ የቤተ ክርስቲያን ያተርፍ ሁቱሙ ቤተ ክርስቲያን የክርስቶስ ይታዘዝም ኸማ የኽክም እሽታ በንብ ዘንጋ የምሰኽነማ የታዘዘማ ገመዩ ክርስቶስ ቤተ ክርስቲያን የረሞደንም ኸማ ነፍሰታ የቤተ ክርስቲያን ቲብራ ወጣም ያቀፈረ ኸማ አኹም እሽታሁ ንመዶ ክርስቶስ ዝኽ የቾተ የቤተ ክርስቲያን ይቈድስኔ ቲብሩ የቈደሰንም በቃረታ ወኸት ብኻ አጠበምታ ነው በዜነት ሙጥጥ ወይም ይፍታ ጥፉት ወይም ዛኽኗ የመሰሩ እንጐድ ሙጥጥ ዘንጋ ቴርሁፐም አሞር ኤነወ ጥርርም ቅዱስም አመነም ቢፍቴቴ ያቄንነዩ የኽክም ገመያ እግገኽኗ ጐሞጀ ይረምዶም ኸማ ምሽተኽኗም ንመዶት ነረቦ ምሽተታ ይረምድሁታ ገገታ ይረምድ የገገታ ጐሞጀ ይጠራ ማንም ሰብ ኤነ ይርቅመታ ክርስቶስ የቤተ ክርስቲያን ቢያሜ ኤነት የገገታ ኸማ ይቁየን ይናም የክርስቶስ ገግንደ በዚህ ቸነሰብ አብታዶተታቸም ተምሽተታ ጋሞ ይረብ ፍችመኗ እማት በሰል ይኸሩ ዋርም ጣፊም ዝህ ምስጢር ንቅ ዘንጋ ዝም ወበረና የክርስቶስም የቤተ ክርስቲያንም ቃር ወማካ አመኖኹም ታነው የኽ የኸሬ ምስት ምሽተታ የገገታ ኸማ የርመድ ምሽትም የምሰይታ ታኽብድ ኤፌሶን መንሸ ስድስት ዲንጆ የጌታ ኢየሱስ የኸርዌ
ያብታዶታሁ ታዘዞት ያቸሹ አብታዶታህ አክብር ይብርት እዛዝ ይእግዘር ተስፋ ቃር ያነወ ይእፍት ወረርት እዛዙ ዝካ ብታሜ እንም ቃር ይሳካን ህሸ እድሜ ማኸ ይግረብሸ አኹም አብታዶት የኸርሁ የንጃኹ በጌታ ኢየሱስ ትምህርትም ምኽርም አረቆዩ ባንኸሬ አታትማቶዩ አገልጌ የኸርሁ በዛፈር አራባርያኹ የኸሮ ሰብ በአኽብዶትም በስረፎትም ታዘዞ የክርስቶስ ትታዘዞም ኸማ በሰትት ሂናኹ ታዘዞ ትታዘዞም የእግዘር ፍቃድ በሙናችን ያመሮ የክርስቶስ አገልጌ ኸማ ኸርሁም ታኖ ባንኸሬ ሰብ ይሽንቴ ቤትሁ ኤኽር የሰብቴ ኸር የጌታ ኢየሱስ ታጀችሮ ኸማ አምሮም በሙራ ፍቃዳኹ አገክሮ ዝም የኸረዋ አገልጌም ኸረም አራባሪ ያታተታ በቾተን ውሄሜና ትጌታ ኢየሱስ አጅገታ ይጨፐር ኸማ ትሽሮ አኹም አራባሪ የኸርሁ ሰብ የሰብ ይፍት እሽተ ያትበንጥ ያኹም የኽኖም ጌታ የኸረ በስሜ ያነ ኸማ ኻሮም ጭጫኹ ታወሚምታነ ገልጋያኹ ውሄ ቃር ቶቶሎ ውፌቸም እቶሞቾ በቀጥወ ብእግዘር በኽትም ንቅ ደረገታ ተቋመሮ የሲጣር የተንኰል ሜና ቲጨሞ ኸማ ይእግዘር የአርብ ግብርንም ተኸደሮ ይናንትዋካነ ተሰብቴኸር በዝ በጠነማ ዘበር ቲገዞ ደረግ ታነኖ በሰሜ ዙሪያ ታነቦ ተሙጥት ተሸጣን ጋዘነ ጋሞ የኽ የኸሬ በሙጥት ከረ ቶኽ በንከቦት የቀጥወስን ተቋመርሁን ትቆሞዌ የእግዘር ሙራ የአርብ ግብር ንሶም ጥብጦ ሄታ ቡቃሁ በውረም የዝናርም ኸማ አማርዶን ታነ ጽድቅ የዳታ የብረት ሁጅር ኸማ ተኸደሮም የሽናትም ወሄ ወሬ የጫማ ኸማ በኽሮት ትቋመሮም ቁሞ የእግራሁ ጫማ ትኸሮ ኸማ የሽናት ወንጌል ትውደዌ ይኸንሁ እንም ቃር ባምሮት ትቋመሮም ቁሞ ተዝንም በፎር እሳት ኸማ ጊርጊር ይብር የሸጣን ይሳት ፈንጢና እንም አጥፎት ይኸንሁዌ እምነት ያጎ ኸማ ንሶ የኽክም ትረፎት የብረት ቆብ ኸማ በጉነራኹ ድፎ የእግዘር ቃር የመንፈስ ቅዱስ ሴፍ ኸማ ጥብጦ እንም ጋመ በመንፈስ ቅዱስ ደረግ ጠሎትም ብንሜነት ጭቋሸም አትቀንቦ በዝሜነት እግዘር የቀደሰኖ ሰብ አትባቅሮም ጠሎት አምሮሎ የወንጌል ምስጢር ታንሰርፍ ኦዴ ይኸኒ ኸማ ትንዝሬት ጊዜየ እግዘር ቃር ይቤ ይያም ጠቅሶኒ ዝህ ወንጌል በወዶተና በሰንሰለት የታገዱህ የእግዘር ናውቸለነን የኽ የኸሬ ታንሰርፍም በጨር ኦዴ ይኸኒ ኸማ የእግዘር ጠቅሶኒ ናባጂ ጐፌ ቸንዳም በጌታ ኢየሱስ ሜና የታመረ ትኪቆስ ያ ባኖህ ቃር ቲሽሮዌ እንም ዘንጋ ይወትሁሸ የኽ የኸሬ ኢና በምር ያነነ ኸማ ቲሽሮዌም ሁትም ያትቋምርሁሸ በበሮት ያኽዌ ናኽንኩ ያብ እግዘር የጌታ ኢየሱስ ክርስቶስ ሽናትም ንማጀም ትእምነት ጋሞ የጐፔቸ እንም የኽር ቢያርቅ ንማጀ ጌታንዳ ኢየሱስ ክርስቶስ ይረምደዊ ሰብንም ጸጋ የኽር